ยังนี่ท่าท่าท่ามันนี่ท่านี่มีท่าไม่รู้เลอะเลอะมันน้ำเลยล่ะโอ้ยอ่านี่เอ้ยจะนอนโดนมือฮัลโหลอุปาไปเอาไปเอาไปเอาไปพัดละลุงมาตาดิครับအဘူရေကျွန်တော်တကယ်ဓာတ်မွေးတဲ့ရောဗျာဟောဘာဘူးကရှင်လိုက်တာဖြတ်နေလာလေလိုက်ကြနေပြီရှင်တော့ဘလို့တန်ထွက်ကြလဲရောကျွန်မမသိဘူးခရိုးစမ်းတော့မထွက်နေတဲ့ချင်းကတော့တစ်ချင်းတရားဖို့သုံးပုတ်တယ်ဟုတ်ကဲ့ဗျာဘလို့တော်သားကိုသွားသွားလို့ခေါ်တာမကြိုက်ရင်စားစံလို့ခေါ်မှာကွာရှင်နော်ဟယ်လိုဘာလဲပြတ်ကုန်ပြီဘာသာဘာလဲသေးပါသေးပါသေးပါနေရတယ်ဟေးကြားကျောင်းွားดันๆๆๆ BDS บ่ได้ซะครับเส้นก็ได้ทายอ่ะแม่ใช่ยောက်ลาบีเพิ่นมึงน้องก็ถูกเจอแล้วแม่ต้อตาโหลบอกว่ามึงรู้สึกไม่ซูบ่าวสึกซูได้อย่างชื่อเนี่ยต้อตาต้อตาว่าลีล่ะญูตาญูตาบ่